ནང་པའི་ཆོས་སྐུལ་ཚོགས་པའི་བཞུགས་པའི་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། མཁས་དབང་ལྷན་རྒྱས། ཚོགས་གཙོ་བཀའ་ཁྲི་ཆུང་བ་རྒྱལ་གཙོས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་ཅིག་ཞུ་ཡིན། ཐོ་རེ་ཟླ་བ་4པའི་ཚེས་23་གཟའ་ཕུར་བུ། སྤྱི་ཟླ་ཇུན་ནི་ཏ་རིག་19་ཐར་སི་ཌེ། ཐོ་རེ་སྐར་མ་ཁྲུམས་སྨད་འདུག། འཕྲོད་པོ་མེ་རླུང་འཕྲད་འདུག། མེ་རླུང་འཕྲད་པ་སྟོབས་ལྡན་འབྱོར། སྟོབས་ལྡན་འབྱོར་བ་བཀྲ་ཤིས་བྱེད་ཟེར་རེ་ཐོ་རེ་འཕྲོད་རྒྱལ་ལ་ཡོད་དེ་ནོག་ཇུ། ཐོ་རེ་ཉི་མའི་རྟེན་འབྲེལ་ལེན་པ། ཉི་མ་མེ་རྟ། ཉིན་སྤར་ཁམ། ཉིན་སྨེ་ཉིས་ནག་འདུག། ཡང་ཐོ་རེ་གསུམ་གསུམ་བུ་ཡི་གནམ་སྒོ་ཡིན་ནོག། ཡིན་ནའང་བུ་ཡི་གནམ་སྒོ་འགག་སེ་ཡོད་དེ་ནོག། སྐྱོད་པ་བུ་ཆུང་གོ་མ་རང་དལ་དོ་ཁྱེར་ཆ་ཟིན་ན་སྟོ་ཅེས་མ་ནོག་ཇུ། ཡང་ཐོ་རེ་མེ་ལྷ་མེད་ད་ནོག་ཇུ། ཀླུ་ཐེབས་པོ། ང་རང་ཨི་དཔེ་ཆའི་ཧེ་ས་བ་23འ་ཀླུ་ཐེབས་འདུག་ལེ། ཡིན་ནའང་དེ་ནས་སྨན་རྩིས་ཁང་ངི་ལོ་ཐོའི་ཧེ་ས་བ་ཀླུ་ཐེབས། སྨན་རྩིས་ཁང་ངི་ཧེ་ས་བ་ཀླུ་ཐེབས་ཡོད་དེ་ནོག་ཐོ་རེ་ཡ་ལེ། སྐྱོད་པ་ཐོ་རེ་དར་ལྕོག་སྤར་ཅེས་ལ་མར་ངོ་སྐྱོད་པ་སང་ཞག་རྒྱལ་ལ་མ་སྐྱོད་ད་ཡིན་ནོག། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་བསྡུས་པ་ཞིག་ཞུས་སེ་ཡིན། ཞིབ་གསལ་རང་རང་ཡུལ་ལི་རྩིས་པ་དབོན་པོ་རྣམས་ནང་བསྟུན་ན་མཛད། ཚང་མ་ལ་ཇུ་ལེ།